ଦୂତୀ ଗୋ। ହଁ ଗୋ ବାବୁ। ମୋର୍ ମାଇ କାଁ ବୋଇଲେ ଗୋ? ମୋର୍ ମାଇ କାଁ ବୋଇଲେ ଗୋ? ତୋର୍ ମାଇ ଯେନ୍ ସଂସ୍କାରୀ ମାଇଟେ ପାଇଛୁ। ମା ଗୋ, ଯେନ୍ ଆଚାର ବନେଇଥିଲା, ତାର ହାଁଡ଼ି ହାଁଡ଼ି ଦେଖବୁ ତ ଖାଇ ଦେଇଛେ ସବୁ। କେନ୍ତା କଲେ ତୁମେ ଗଲ ଯେ? ମୁଇଁ ଖାଲି ସେ ବାବୁ ପଠେଇଛେ ବୋଇନି ଗୋ। ହଁ। ମୁଇଁ ତମକେ କହୁଥିଲି କି ତୁମେ ହୀରାପୁର କେ ବି ଯାଅ, ଯାହାର ଘରକେ ଯିବ ଚାହା ହେଲେ ଟିକେ ଦେବେ, ମୋର୍ ନା ଧରବ। ହଁ, ସେ ତୋର୍ ମାଇଝି, ତୋର୍ ମାଇଝି, ମାଇଝି କାଁ? ମାଉସୀ ଗୋ। ମାଉସୀ। ହେ ଲେନ୍ଛିଡ଼ି କେ ନି କହବାର୍ ଛେର୍ରି କେ। ମା ପରେ ରେଲୱେ ଷ୍ଟେସନ କେ। କାଁ କଲା ତମେ? କାଁ କଲା? ଦେଖ ତ ଇଟା ତାମିଲନାଡୁ ଚୁଡ଼ିକେ ଓଡ଼ିଶାରେ ଭାଙ୍ଗଲା, ଇଟା କେନେ ଇନର୍ ଲୁକ୍ ଜାନବେ କାଁ ଇଟା? ହଁ ତ। କେତେ ଖର୍ଚ୍ଚା ହେଇଛେ ଜାନବା ହେ? ତାମିଲନାଡୁ ଚୁଡ଼ିକେ ଓଡ଼ିଶାରେ ଭାଙ୍ଗଲା। ହଁ, କାର ଘରରେ ହେଟା ବଲସି ଘା ଘା। ଯେ ତୁମେ ନାଇଁ କହେ ତ ତୋର ଘର ତାର ଆୟସ କଟବାରେ ବେଡ଼ି ବଲ ତ କି ନାଇଁ? ଆର୍ କାଁ କହେସୁ ମା, ଯେନ୍ ଚାବି ଯିବା, ହେ ଯିବା। ମା, ପିଟି ମାରି କରି, ପିଟି ମାରି କରି ଦେଖ ତ। ଏଛେନ୍ ଗଲେ ମେଡିକାଲ କେ ଗଲେ ଯେ। ମେଡିକାଲ। କେନ୍ କସେ? Medical, medical. ନି ଜାନେ ଗୁଟି। ମେଡିକାଲ କେ ଯାଉଛେ ଟୁରି। ବାବୁ ଗୋ। ହଁ। କାଁ କାଁ ବୋଲଛେ ଜାନିଛୁ? କାଁ ବୋଇଲେ ଗୋ? ମୋର୍ 6 ବଖରାର 13ଟା ତାଲା ଅଛେ। ତିନଟା ଚାବି କେ ଧରି ଆଇବା ବେଲା। ବାଉଁଶ ତିଆରି ଚୁଟା। ଆଁ? ମାଇ ଘର ଘରେ ଛଅ ବଖରା କେ 13ଟା ତାଲା। ଛଅ ବଖରା ଘର ବନେଇଛନ୍ ଯେ 13ଟା ତାଲା ପକେଇଛନ୍। ବା, କେନ୍ କେନ୍ ନେ ପକେଇଛନ୍? ଦୁଇ ଦୁଇଟା ପକେଇଛନ୍। ତିନଟା ଚାବି ପରେ ନେଇକି ଯିବି। ତିନଟା ଚାବିରେ ସେ ପିଲା ଖୁଲବେ ବୋଲଛେ। ସେ ପିଲା ଖୁଲବେ ବୋଲଛେ। ହଗୋ, ତୁମେ ପାଗଲେନ୍ ଟା? ମୁଇଁ ପାଗଲେନ୍ କି ମୁଇଁ ପଖାଲେନ୍ ଟା? ହାଟ୍। କାଣା ସେ? ପିଲା କାଁ ବୋଲଛେ, ସୋର୍ କର। ପାଗଲେନ୍ ଟା ବୋଲଛେ। ହଏ। ମତେ ଭଲ୍ ବୋଲଛେ କାଁ? ହଁ, ହଁ। ହଏ ଗୋ, ଇ 13ଟା ତାଲା କେ 13ଟା ଚାବି ଲାଗସି। ମା, ତୋର୍ ମାଇ ତ ହେନ୍ତା ବଏଲା। ନି ଗୋ, ଆମର ଛଅ ବଖରାରେ 13ଟା ତାଲା ପଡ଼ିଛେ। ହଏ। ଟା ନା ଆନବା ବୋଲେ ନା ଗୋ। ହଁ। ଇତାର ନାକେ ଶୁନଲା ଆର୍ ମୋର୍ ଟୁଁରେ ଶୁନନି ଗୋ। ହାଟ୍। ଆର୍ ହେଟା ମିଛ ହେବା? ମୋର୍ ଦୁହି କାନେ ଦେଖିଛେଁ ପରେ ହେନ୍ତା ବୋଲଛି। ଇଟା କାନ ବାଟୁ ଦେଖ, ହଏ। ଏ କାନ ବାଟୁ ଦେଖସି ଯେ। ଆର୍ ତୁଇ ଯେ ଦୁହି ଆଖେ ଶୁନଲୁ। ହଁ, ଦୁହି ନାକେ। ଶୁନଲୁ? ହଁ। ବୋଲେ 13ଟା ତାଲା କେ ତିନଟା ଚାବି ନେବି। ତିନଟା ଚାବି ନେବାର ଯିବ। ନାଇଁ ହେଲେ ମତେ କେନ୍ତା କେନ୍ତା ଲାଗୁଛେ ତିନଟା ଚାବି ବଏଲା କି। ତତେ କେନ୍ତା ଲାଗୁଛେ? ଏଇ ଫେର୍ ବନ୍ଧ କେ ଯିମି ବୋଲୁଥିଲା। ମୁଇଁ ନେଇ ଗୋ, ଚାଲ୍ ମଦ ପିଇଛୁ, ପାଏନରେ ବୁଡ଼ି ବୁଡ଼ା ମରିଯିବୁ ବନି, ଆର୍ ଧରି ଆଇଛେ। ଠିକ ଅଛେ ଗୋ ମୋର୍ ଧନ। ଦୂତୀ ବୋଲେ ତୁମର ବଚନେ ଗଲି, ଅନେକ ପ୍ରକାରେ ତାକୁ କହିଲି। କାଁ ବୋଇଲେ? ସେ ବୋଇଲା କୃଷ୍ଣ ମୋର ଭଣଜା। ତୁମେ କାଁ ବୋଇଲ? ମୁଁ ବୋଇଲି ବସୁଦେବ ତନୟା, କହି ହୋଇଲି ମୌନ। ଏବେ ତୁମର ବୁଦ୍ଧି ବାଟ କର ନନ୍ଦ ଚାଟ ମୋହନ ଗୋ ମୋହନ। ମୁଇଁ ତ ଯାଉଛେ ମୋର ସଦନ ଗୋ ମୋହନ। ବାବୁ ଗୋ। ହଁ। ତମେ ଯିବ ତିନେ ପିଲା, ମୁଇଁ ଗଲା ଗଲା ବେଲେ ମୁଡ଼ିଆଟେ ମାରୁଛେଁ ଗୋ। ହଁ, ଭଲେ ଥ ଗୋ। ଭଲେ ଥାମା, ପିଲାଟେ ହଉ ମହାପ୍ରଭୁ ଇଥର। ଇ ପିଲାଟେ ହଉ, ପିଲାଟେ ହଉ, ନା ଗୋ, ଆମର ଘରର ଛତୁଆ ଗୁଣ୍ଡ ସରାଲୁ ନା। ଛତୁଆ ଗୁଣ୍ଡ ପାଞ୍ଚ ପ୍ୟାକେଟ ଅଛେ, ଅଣ୍ଡା ପଡ଼ିଛେ। ହଉ ରେ। ଛତୁଆ ଗୁଣ୍ଡ ଆର୍ ଅଣ୍ଡା ବୋଲେ ମରି ଯାସି ଗୋ, ପିଲାଟେ ହଉ ନ ବୋଲସି। ଓ, ଅଣ୍ଡା ବୋଲେ ମୁଇଁ ମରି ନି ଯିବାର, ଅଙ୍ଗନବାଡ଼ି ସବୁ ଅଣ୍ଡା ଇ ଆନସି। ହଏ, ହଏ। ମୁଇଁ ଇ ଆମର ଅଙ୍ଗନବାଡ଼ି ଇଟାକେ ଦେସି। ଆମର ଇଏ ନେଇ ଯା, ମୁଇଁ ବୋଲେ ବି ଦେସ। ହଏ, ନା ଗୋ। ତୁମର କଥା କହେମି ବୋଲେ ଆଜ୍ଞା ମାନେ ହସବେ, ପୁରାଣ ହେବା, ନାଇଁ କହେ ବୋଲୁଛେ। ମା, କାଁ ହେଲା ଯେ? ନା, ସତ କହି ଅଙ୍ଗନବାଡ଼ି ଇଟାକେ ଦେସି ଅଣ୍ଡା। ତୁମର ସେ ସାନ ବାବୁର ବେଲକେ ସବୁଦିନ ହସ୍ପିଟାଲ ଯାଏ ତ। ମା, ଇ ଚେକଅପ୍ ହେଇଯାଏସି। ହଁ, ମୁଇଁ ଚେକଅପ୍ ହେଇଯାଏସି, ତୁଇ ଘରେ ଥିସୁ। ଚେକଅପ୍ ପରେ କାଇଁ ହେନେ ବନ୍ଧା ବୁନ୍ଧି କରସି କି ନି ଗୋ? ମତେ ଫୋନ ଯେନ୍ କରିଥିଲ, ନମ୍ବର କରିଦେଇଥ ବୋଲି ଦୁହି ଲୁକ ତ ଆସର, ଏକଲା କେନ୍ତା କରି ନା ଧରୁଛ? ଦେଖ ତ। କାଁ ହେଲା ଯେ ତମେ ବି ହିଂସା କରସ ଯେ? ମୁଇଁ, ସଖା, ଏ ଦୂତିକା ମୁଖ ଶୁଣି ନାତି ବାଣୀ, ଦଣ୍ଡେ ମାତ୍ର ହରି ରହିଲେ ତୁନି। ଆଜି ନିଶ୍ଚେ ରାଧାରପୁରକେ ଯିମି, ଆଜି ନିଶ୍ଚେ ରାଧାରପୁରକେ ଯିମି। ରାଧା ମାଇର ଗାରିମା ଭାଙ୍ଗିମି, ଏମନ୍ତ ବିଚାରି ହରି। ଆରେ ରୂପକେ ବିସ୍ତାର କରି ଚକ୍ରଧର ଦୀନବନ୍ଧୁ, ଦୀନବନ୍ଧୁ, ଦୀନବନ୍ଧୁ। ସତେ ପ୍ରବେଶିଲେ ରାଧାରପୁରୀ ଦୀନବନ୍ଧୁ। ସଖା, ମାଇ ଘରେ ଛଅ ବଖରାକେ 13ଟା ତାଲା ପକେଇଛନ୍। ସେ 13ଟା ତାଲାକେ ତିନଟା ଚାବିରେ ଖୁଲିଦେବେ ବୋଲଛନ୍। ତ କେନ୍ତା ବତରେ ଖୁଲିଦେମା? ଏ ମୁଇଁ ଦେଖ ଦେଖ ମାଇ ଗୋ ଖୁଲୁଛେ ତାଲା। ଏ ମୁଇଁ ଦେଖ ଦେଖ ମାଇ ଗୋ ଖୁଲୁଛେ ତାଲା। ଆଗ ଆଗୋ ଭିତରେ ଶୁଇଛ, ତାଲା ପକେଇଛ। ମାଇ ଗୋ ଭିତରେ ଶୁଇଛ ଗୋ, ତାଲା ପକେଇଛ। ଏ ମତେ ନେଇ ଲାଗବାର କାଏ ଟିକେ ଗୁଲଗୁଲା। ଏ ମତେ ନେଇ ଲାଗବାର କାଏ ଟିକେ ଗୁଲଗୁଲା। ଏ ମୁଇଁ ଦେଖ ଦେଖ ମାଇ ଗୋ ଖୁଲୁଛେ ତାଲା। ମୁଇଁ ଦେଖ ଦେଖ ମାଇ ତୋର ଖୁଲୁଛେ ତାଲା। ସଖା, ତ ଇ ଶରୀରରେ 13ଟା ତାଲା କେନ୍ଟା? କେନ୍ଟା? ଆଗୋ ଗୃହ ଲିଙ୍ଗ ନାଭି ହୃଦ କଣ୍ଠ ଲଲାଟ। ଦୁଇ କର୍ଣ୍ଣ ଦୁଇ ନାସା ଗୋ ଗୋଟିଏ ଓଠ। ସଖା, ମୁଇଁ 13ଟା ତାଲା କହିତେଲ୍ ଯାଉଛେଁ, ତୁଇ ଗଣିତେଲ୍ ଚାଲ୍। ଗୃହ ଚକ୍ର, ଏକ, ଲିଙ୍ଗ ଚକ୍ର, ଦୁଇ, ନାଭି ଚକ୍ର, ତିନି, ହୃଦ ଚକ୍ର, ଚାରି, କଣ୍ଠ ଚକ୍ର, ପାଞ୍ଚ, ଲଲାଟ, ଛଅ, ଦୁହି କର୍ଣ୍ଣ, ଆଠ, ଦୁହି ନାସା, 10, ତୋର ଟୁଁଡ଼। ଫେର୍ ମୋର୍ ଟୁଁଡ଼ ବଏଲା। ମୋର୍ ଟୁଁଡ଼ ନେ। ହରେ ବେଟା, ଇ ଟୁଁଡ଼ ଗୁଟେ ଏଟା। ନେ ତୋର୍ ଟୁଁଡ଼ ବଲବୁ କାଁ ବୋ? ପାଟି ବଲ୍ ହେଲେ। ସଖା। ମୋରଟାକେ ଶସ୍ତା ପାଇଛନ୍ ସବେ। ତ କେତେଟା ହେଲା? 12ଟା, 11ଟା ହୋ। ଛେଲ୍ ଗୁହାଲେ ପଡ଼ିଯିବୁ। ମୁଇଁ ମେଢ଼ି ଗୁହାଲେ ରେ ବୁଆ। ଆର୍ ଥରେ ଗଣ। ହଏ। ଗୃହ ଚକ୍ର, ଲିଙ୍ଗ ଚକ୍ର, ଦୁଇ, ନାଭି ଚକ୍ର, ତିନି, ହୃଦ ଚକ୍ର, ଚାରି, କଣ୍ଠ ଚକ୍ର, ପାଞ୍ଚ, ଲଲାଟ, ଛଅ, ଦୁହି କର୍ଣ୍ଣ, ଆଠ, ଦୁହି ନାସା, 10, ପାଟି, 11। 13 ନି ହେଲା। ହଁ, 13 ହେଉଛେ। ଦେଖ ତ ମତେ କେନ୍ତା ଭକୁଆ ଦେଖୁଛେ ଯେ। ସଖା, ତ ଇ ଶରୀରରେ ଆର୍ ଦୁଇଟା ତାଲା କେନ୍ଟା ଜାନିଛ କାଁ? ମୁଇଁ କାଁ ଜାନିଛେଁ? ଆଗୋ ତୋର ଦୁଇ ସ୍ତନ ମିଶି ଗୋ, ମାଇ ଦୁଇ ସ୍ତନ ମିଶି, ମାଇ ଗୋ ଦୁଇ ସ୍ତନ ମିଶି 13ଟା ହେଲା। ମୁଇଁ ଦେଖ ଦେଖ ମାଇ ଗୋ ଖୁଲୁଛେ ତାଲା। ମୁଇଁ ଦେଖ ଦେଖ ମାଇ ତୋର ଖୁଲୁଛେ ତାଲା। ସଖା, ତ ତିନଟା ଚାବି କହିଦେମା। ହଏ, ହଏ। 13ଟା ତାଲା ତ କହିଦେଲା। କହ। ସେ 13ଟା ତାଲାକେ ତିନଟା ଚାବିରେ କେନ୍ତା କରି ଖୁଲବା? ସେ ଚାବି ମାନ। ଆରେ ଯେତେବେଲେ ଇ ପିଣ୍ଡରୁ ପ୍ରାଣଟା ଛାଡ଼ି ଯିବ, ଏ ଦୁଇ ଆଖିରୁ ଦୁଇ ଟୁପା ଲୁହ ତ ଝରି ଯିବ। ସଖା, ଗୁଟେ ବୁଢ଼ାଟେ କି ବୁଢ଼ୀଟେ ଯଦି ମରି ଯାଉଥିବା, ହଏ, ହଏ। ତାର ଦୁହି ଆଖିରୁ ପହେଲା ଦୁଇ ଟୁପା ଲୁହ ବାହାରବା। ବାସ୍, ବାସ୍। ସେ ସମୟରେ ପୁଅ, ବହ, ବନ୍ଧୁ ବାନ୍ଧବ, ଜାତି ଭାଇମାନେ ଖଟେ ପକେଇ ଦେଇଥିବେ। ପକେଇ ଦେଇଥିବେ। ଯେତେବେଲେ ଦୁହି ଆଖିରୁ ଦୁଇ ଟୁପା ଲୁହ ଝରୁଥିବା, ହଁ, ହଁ। ଏ ତୁଲସୀ ପାନ ମାଗୁଛେ, ଆର୍ ଆଖିର ପିତଲା ମାନେ କାନ୍ଦଲା ନ ତୁଲସୀ ପାନ ଟିକେ ଦଉଁ ବୋଲବେ। ଦଉଁ, ଦଉଁ ବୋଲବେ। କିନ୍ତୁ ଜୀବ କେଭେ ତୁଲସୀ ପାନ ନି ମାଗେ। ହଏ, ହଏ। ସଖା, ତ ସେ ଜୀବ କାଁ ବୋଲୁଥିବା, ତାର ନାଡ଼ି ଯେତେବେଲେ ଛାଡ଼ି ଆଉଥିଲା, ହଏ, ହଏ। ତାର ସୁରସୁତର ଯେତେବେଲେ ବୁଡ଼ି ଯାଉଥିବା, ହଁ। ସେ ଚିନ୍ତା କରୁଥିବା, ପୁଅ ବହର ସବୁ ଚିନ୍ତା କରୁଥିବା। କାଁ ବୋଲି ଚିନ୍ତା କରବା? ମୋର୍ ତିନଟା ପିଲାକେ 2 ଏକର ଜମି କେତେ ଲେଖା ଭାଗ କରବେ ଗା ବୋଲି ଚିନ୍ତାରେ ପଡୁଥିବା। ନାଇଁ ଗା ପିଲା। ମୋର୍ ଦୁଇଟା ଝିକେ ପଠେଇ ଦେଇଛେଁ ତାମିଲନାଡୁ, ଆସଲେ ପଚରାବେ କି ନାଇଁ ପଚରାବେ ବୋଲି ଏଟା ଚିନ୍ତା କରୁଥିବା। ହଏ, ହଏ। ସଖା, ତ ପ୍ରକୃତିରେ ସତ୍ୟ, ଶାନ୍ତି, ଦୟା, କ୍ଷମା ଯାହାର ଆତ୍ମାରେ ଥିବା, ବାସ୍। ଇ ଜୀବନ ଗଲା ବେଲକେ ସେ କାଁ ବୋଲିକରି ପ୍ରଭୁକେ ଡାକୁଥିବା? କାଁ ବୋଲି ଡାକବା? ଏ ଆହେ ପ୍ରଭୁ ନାରାୟଣ, ଜନମ ଦେଇଛ ମତେ। ଏବେ ଜୀବ ଯାଉଅଛି, ନିଅ ପ୍ରଭୁ ବୈକୁଣ୍ଠେ। ହଁ, ହଁ। ହେ ପ୍ରଭୁ, ଇ ଦୁର୍ଲଭ ପିଣ୍ଡ ଯେତେବେଲେ ଦେଇଛ, ଇ ଜୀବ ଯେତେବେଲେ ଚାଲି ଯାଉଛେ, ତମର ମହାବ୍ରହ୍ମେ ନେଇକରି ମତେ ଲୀନ କର ବୋଲତେ। ବାସ୍। ସଖା, ଦୁହି ଆଖିରୁ ଦୁଇ ଟୁପା ଲହ, ଦୁଇଟା ଚାବି। ଦୁଇଟା ଚାବି। ତ 3 ନମ୍ବର ଚାବି ନେଇ ଖୋଲବାର ତ କେତେବେଲେ ପିଣ୍ଡରୁ ପ୍ରାଣ ନେଇ ଯାଏ। କେନ୍ଟା ସେ 3 ନମ୍ବର ଚାବି? 3 ନମ୍ବର ଚାବି କେନ୍ ସମୟରେ ଖୋଲବା? ହଏ, ହଏ। ବାବୁରେ, ଯେତେବେଲେ ଇ ପିଣ୍ଡରୁ ଆଜ୍ଞା ପ୍ରାଣ ଛାଡ଼ି ଯିବ। ଆର୍ ଶୂନ୍ୟ ମଣ୍ଡଳରୁ ଆଜ୍ଞା ଇ ବ୍ରହ୍ମ ଖସି ଯିବ। ସଖା, ତ ଯାହାର ପିଣ୍ଡରୁ ପ୍ରାଣ ଛାଡ଼ିକିରି ପଲେଇ ଯିବା, ତ ଦୁହି ଟୁପା ଲୁହ ଦୁଇଟା ଚାବି, ଦୁହି ଆଖିରୁ ଲୁହ ଯିବା। ବାସ୍, ବାସ୍। ତ 3 ନମ୍ବର ଚାବି ବ୍ରହ୍ମ। ହଁ, ହଁ। ତ ଶୂନ୍ୟରୁ ଇ ବ୍ରହ୍ମ ନି ଖସବା ତ କେତେବେଲେ ପିଣ୍ଡରୁ ପ୍ରାଣ ନି ଯାଏ। ନାଇଁ ଯାଏ। ଇଟା ବନାଲେ ବାଲା ଘର ବନାଲା ଛଅ ବଖରା। ହଁ। ତିନଟା ଚାବିରେ ଖୁଲୁଛେ 13ଟା ତାଲା। ବାସ୍, ବାସ୍। ସଖା, ଇ ତିନଟା ଚାବି ନାଇଁ ଲାଗବା ତ ଇ ଶରୀରର 13ଟା ତାଲା କେତେବେଲେ ଖୁଲି ନି ପାରୁ। ଆଚ୍ଛା, ଆଚ୍ଛା। ତ ଇ ସମୟରେ କେନ୍ତା ହେଇଛେ? କାଁ ହେଲା? ଯେନ୍ ବ୍ରହ୍ମଟା ଜୀବ ଗଲା ବେଲକେ ପଲେଇ ଯିବା। ହଏ, ହଏ। ଇ ଶରୀରକେ କାଟଲେ କାଣା ବାହାରସି? ହାଡ଼ ବାହାରବା, ମାଂସ ବାହାରବା, ରକ୍ତ ବାହାରବା। ରକ୍ତ ବାହାରବା। ହଏ। ହେଲେ ସେ ବ୍ରହ୍ମଟା କେନେ ଅଛେ? କେନେ ଅଛେ? ଆରେ ଜାଗିଛନ୍ତି ବ୍ରହ୍ମ ଅଗ୍ନି, ଆର୍ ଜାଗିଛନ୍ତି ବ୍ରହ୍ମ ଅଗ୍ନି, ଅଲେଖର କୁଣ୍ଡରେ, ଅଲେଖ କୁଣ୍ଡେ। ଧାପ ଦେଉଛନ୍ତି 21 ବ୍ରହ୍ମାଣ୍ଡେ, ଧାପ ଦେଉଛନ୍ତି 21 ବ୍ରହ୍ମାଣ୍ଡେ, ଧାପ ଦେଉଛନ୍ତି 21 ବ୍ରହ୍ମାଣ୍ଡେ। ସଖା, ଯେତେବେଳେ ଏଇ ପୃଥିବୀଟା ଜଳମଗ୍ନ ହେଇଥିଲା, ହେଇଥିଲା। ତ ଭଗବାନ ପରମ ବ୍ରହ୍ମ ପରାତ୍ମା ସ୍ୱାମୀ ଯେତେବେଳେ ବଟପୁଟରେ ନିଦ୍ରା ଦେଇଥିଲେ, ହଏ, ହଏ। ସେ ନିଦ୍ରାରୁ ଉଠିକରି ଯେତେବେଳେ 56 କୋଟି ଜୀବକେ ନିର୍ମାଣ କରିଛନ୍, କରିଛନ୍। ତ ବ୍ରହ୍ମକେ ଦୁଇ ଭାଗ କରିଛନ୍। ହଏ, ହଏ। ତ ସେ ବ୍ରହ୍ମ ଯେତେବେଳେ ଦୁଇ ଭାଗ କରିଛନ୍, ହଏ। ତ କେନ୍ତା ବତରେ ଦୁଇ ଭାଗ କରିଛନ୍? କେନ୍ ବତରେ? ଆରେ ବ୍ରହ୍ମ ବେନି ଭାଗ କଲେ ସେହି ପ୍ରଭୁ ନିରାକାର। ଅର୍ଦ୍ଧେ ବ୍ରହ୍ମାଣ୍ଡ ଗଢ଼ିଲେ ରେ ଗୁପ୍ତ କଲେ ଅର୍ଦ୍ଧର। ଅର୍ଦ୍ଧେ ବ୍ରହ୍ମାଣ୍ଡ ଗଢ଼ିଲେ ରେ ଗୁପ୍ତ କଲେ ଅର୍ଦ୍ଧର। ସଖା, ବ୍ରହ୍ମାକେ ଯେତେବେଲେ ଦୁଇ ଭାଗ କରିଛନ୍ ବ୍ରହ୍ମକେ, ହଏ, ହଏ। ଅଧା ବ୍ରହ୍ମକେ 56 କୋଟି ଜୀବକେ ନିର୍ମାଣ କଲେ। କଲେ। ତ ସେ ବ୍ରହ୍ମ ନା ଶବ୍ଦ ବ୍ରହ୍ମ। ହଁ, ହଁ। ଇ ଶବ୍ଦ ବ୍ରହ୍ମରେ ଦୁନିଆ ଚାଲିଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଯେନ୍ ବ୍ରହ୍ମ ଜୀବ ଗଲା ବେଲକେ ଯିବା, ହଏ। ସେ ବ୍ରହ୍ମ ନା ଜଡ଼ ବ୍ରହ୍ମ। ଜଡ଼ ବ୍ରହ୍ମ। ସଖା, ହଏ, ହଏ। ଆରେ ଜଡ଼ ବ୍ରହ୍ମ ବୋଲି କରି ସେହି ବ୍ରହ୍ମର ନାମ। ଜଡ଼ ବ୍ରହ୍ମ ବୋଲି ରେ ବାବୁ ସେହି ବ୍ରହ୍ମର ନାମ। ଜୀବ ଗଲା ବେଲେ ରେ ବାବୁ ଯିବ ସେହି ବ୍ରହ୍ମ। ଜୀବ ଗଲା ବେଲେ ରେ ବାବୁ ଯିବ ସେହି ବ୍ରହ୍ମ। ସଖା, ତ ରାଧା କୃଷ୍ଣ ଦୁଇ ଜଣ ଜୀବ ଯେ ପରମ। ପରମ। ଏକ ଘଟେ ରହିଛନ୍ତି ହୋଇ ଭିନ୍ନା ଭିନ୍ନ। ଭିନ୍ନା ଭିନ୍ନ। ତ ସେ ରାଧା କୃଷ୍ଣ ଯେତେବେଲେ ଭେଟ ପଡ଼ିଗଲେ କେନ୍ତା ହେବା? କେନ୍ତା ହେବା? ଆରେ ଯେତେବେଲେ ରାଧା କୃଷ୍ଣ ପଡ଼ିଯିବେ ରେ ଭେଟ, ଯେତେବେଲେ ରାଧା କୃଷ୍ଣ ପଡ଼ିଯିବ ଗା ଭେଟ, ଜୀବ ଛାଡ଼ି ସେହି ସମୟେ ଯିବ ରେ ବୈକୁଣ୍ଠ। ଜୀବ ଛାଡ଼ି ସେ ସମୟେ ଯିବ ଗା ବୈକୁଣ୍ଠ। ସଖା, ତ ବନାଲେ ବାଲା ଘର ବନାଲା ଛଅ ବଖରା। ହଏ, ହଏ। ତିନଟା ଚାବିରେ ଖୁଲୁଛେ 13ଟା ତାଲା। ହଏ। ଯେତେବେଲେ ଇ ପିଣ୍ଡରୁ ପ୍ରାଣ ଛାଡ଼ିକରି ପଲେଇ ଯିବା, ତିନଟା ଚାବି ଖୁଲବା। ସତେ କାଁ ପିଲା? କିନ୍ତୁ ମରଣ କାହାର ହେବା? ଆହା। କେବଳ ଶରୀରର ମରଣ ହେବା। ହଏ, ହଏ। କିନ୍ତୁ ଜୀବର ମରଣ କେଭେ ନି ହୁଏ। ଆଚ୍ଛା। ସଖା, ତ କେନ୍ତା ହେବା? କେନ୍ତା ହେବା? ଇ ଜୀବ ଯେତେବେଲେ ପିଣ୍ଡରୁ ଛାଡ଼ିକିରି ପଲେଇ ଯିବା। ପଲେଇ ଯିବା। ସଖା, ଆରେ ଜୀବ ପିଣ୍ଡରୁ ଛାଡ଼ିବ ରେ, ଶରୀର ଲୀନ ହଇବ। ଇ ଶରୀରଟା ଭୁଇଁରେ ପଡ଼ବା, ଯେନ୍ ମେଦମେଦା ପୃଥିବୀକେ ଇ ପିଣ୍ଡଟା ନିର୍ମାଣ କରାହେଇଛେ। ସଖା, ସେ ପୃଥିବୀରେ ଇ ଶରୀରଟା ପଡ଼ି ରହେବା। ବାସ୍, ବାସ୍। ତ ଜୀବ କେନ୍ତା କରବା? କେନ୍ତା କରବା? ଆରେ ଯାଇ କରି ଅନ୍ୟ ଘଟେ, ଆରେ ଯାଇ କରି ଅନ୍ୟ ଘଟେ, ଆରେ ଲୋଡ଼ିବ ଘରରେ, ଲୋଡ଼ିବ ଘର। ଜୀବ ପଲେଇ ଗଲେ ବାବୁରେ ରହିବ ଇ ଶରୀର। ସଖା, ପିଣ୍ଡରୁ ପ୍ରାଣ ଛାଡ଼ିକି ଯଦି ପଲେଇ ଗଲେ, ହଁ, ହଁ। ଶରୀରକେ କେଭେ ମରଣ ନି ହୁଏ। ବାସ୍। କେବଳ ଶରୀର ପଡ଼ିକରି ରହେବା। ହଁ, ହଁ। ଇ ଶରୀରକେ ମୃତ୍ୟୁ ହେବା। ବାସ୍, ବାସ୍। କିନ୍ତୁ ଜୀବକେ କେଭେ ମରଣ ନି ହୁଏ। ନାଇଁ ହୁଏ। ସେ ସବୁଦିନେ ଜୀବ ଅମର। ବାସ୍। ସଖା, ତ ଯେତେବେଲେ ଅଗ୍ନିରେ ଦାହ କରିଦେମା ଇ ପିଣ୍ଡକେ, ହଏ, ହଏ। ତ ଆତ୍ମା କେନେ ରହେବା ଜାନିଛ କାଁ? କେନେ ରହେବା? ଆରେ ଅଗ୍ନିରେ ଦାହ କରିବ ରେ, ଆର୍ ଆତ୍ମା ଅଗ୍ନିରେ ରହିବ ଗୋ, 3 ଦିନ ଯେ ରହିବ। ସଖା, ଇ ଆତ୍ମାକେ ଯେତେବେଲେ, ଇ ଶରୀରକେ ନେଇକରି ଯେତେବେଲେ ପୁଡ଼େଇ ଦେଉଛୁ, ଆତ୍ମାଟା 3 ଦିନ ପର୍ଯ୍ୟନ୍ତ ମଶାନ ଭୂଇଁରେ ରହେବା। ସଖା, 3 ଦିନ ଯେତେବେଲେ ହେଇଯିବା, ତେଲ ଯେତେବେଲେ ସରିଯିବା, ହଁ, ହଁ। ଆରେ 9 ଦିନ ପର୍ଯ୍ୟନ୍ତେ, 9 ଦିନ ପର୍ଯ୍ୟନ୍ତେ ରହିବ ସେ ବୃକ୍ଷର ଡାଲରୁ, ରହିବ ସେ ବୃକ୍ଷର ଡାଲ। ସଖା, ଇ ଆତ୍ମା 9 ଦିନ ପର୍ଯ୍ୟନ୍ତ ଗଛ ପତ୍ରରେ ତାର ଆତ୍ମା ଝୁଲୁଥିବା। ଝୁଲୁଥିବା। ତ ଯେତେବେଲେ 10 ଦିନେ ଦଶାର 11 ଦିନେ ଯେତେବେଲେ କାମଟା ସରିଯିବା, ହଏ, ହଏ। ତ 12 ଦିନର ଦିନେ ତେ ସଞ୍ଜୀବନୀପୁରକେ ଆତ୍ମାଟା ପଲେଇ ଯିବା। ଆଚ୍ଛା। ତ 13 ଦିନର ଦିନେ ଯମରାଜା ଚିତ୍ରଗୁପ୍ତ କେନ୍ତା କରବେ ଇ ଆତ୍ମାକେ? କାଁ କରବେ? ସଖା, ହଁ। ଆରେ ଯମର ସଙ୍ଗେ ଚିତ୍ରଗୁପ୍ତ ବାବୁ ପାଞ୍ଜି ଯେ ଫେରିବ। ଆଚ୍ଛା ରେ। ଆଜ୍ଞା, ସତ୍ୟ, ଶାନ୍ତି, ଦୟା, କ୍ଷମା ଯାର ଆତ୍ମାରେ ଥିବ। ସଖା, ସକାଲ ପାଲେ ସତ୍ କଥା କହିଥିବୁ ତ ତୋର ଆତ୍ମା ସଦା ସର୍ବଦା ଶାନ୍ତି ଥିବା। ଜଣେକେ ଦୟା କରି ପାରୁଥିବୁ, ହଏ, ହଏ। ଜଣେକେ କ୍ଷମା ଭିକ୍ଷା ଦେଇ ପାରୁଥିବୁ। ବାସ୍, ବାସ୍। ଆରେ ସେହି ଆତ୍ମା ମହାବ୍ରହ୍ମେ ହୋଇବ ରେ ଲୀନ। ବାବୁରେ ଯମରାଜା ବିଚାରିବ ସତେ ପାପ ପୁଣ୍ୟ। ସଖା, ଯାହାର ଆତ୍ମାରେ ସତ୍ୟ, ଶାନ୍ତି, ଦୟା, କ୍ଷମା ସଦା ସର୍ବଦା ଅଛେ, ହଏ, ହଏ। ସେ ଆତ୍ମାଟା ମହାବ୍ରହ୍ମରେ ଲୀନ ହେବା, ତ ପର ଆତ୍ମା ପୁରୁଷକେ ସେ ପଲେଇ ଯିବା। ବାସ୍, ବାସ୍। ସଖା, କିନ୍ତୁ ଇ କଲି ଯୁଗେ ତ ପାପେ ଘାଣ୍ଟି ହେଇକରି ଆମର୍ ଦିନ ପଲେଇ ଯାଇଛୁ। ପଲେଇ ଯାଉଛେ। ପାଞ୍ଚ ସାତଟା ଯଦି କେନେ ବସି ଦେଇଥିମା। ହଁ, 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 ହଁ। କେନ୍ ପ୍ରଭୁଙ୍କର ଚରିତ୍ର ଆର୍ କିଏ ଧରୁଛେ, ଇଟା କୁଲିଆ ବିଚାର ହଉଥିବା ଇଟା। ହଁ, ସେ ତାର୍ ଛିଲ୍ଲା, ସେ ତାର୍ ପୁଲ୍ଲା, ସେ ହେମକା କଲା, ସେ ଢେମକା କଲା। ଇଟା ଜୁଡୁଥିବେ। ଜୁଲଉଥିବେ। ସଖା, ଆରେ ସେ ଆତ୍ମାକେ 84 ନର୍କ କୁଣ୍ଡରେ ପକାବ। ଆରେ 84 ଲକ୍ଷ ବାବୁ ଜନି ଜନ୍ମ ଦେବ। ସଖା, ତ ସବୁଠାନୁ କର୍ମ ବଡ଼। ହଏ, ହଏ। ଯିଏ ଯେନ୍ କର୍ମ କରୁଥିବା, ସେ କୁଣ୍ଡେ ଯାଇକରି ତାହାକେ ପକାବେ। ବାଧ୍ୟ, ବାଧ୍ୟ। ଆର୍ ତାହାକେ ସେ ଜନ୍ମ ଦେବେ। ହଏ। ସଖା, ତ କାହାର ଯଦି ଚୁରି ଦାରି ମିଥ୍ୟା ହତ୍ୟା ଯଦି ତୁଇ କରିଥିବୁ, ହଏ। ସଖା, ଆରେ ଯୁଗେ ଯୁଗେ ରାକ୍ଷସରେ ହୋଇ ହେବୁ ଜନ୍ମ। ଆର୍ ଗରୁଡ଼ ପୁରାଣର କଥା ଶୁଣ ସୁଜ୍ଞଜନ। ସଖା, ଜଣେ ରାନ୍ଧିଛେ ଅତି ଆନନ୍ଦରେ ଖାଇବାର୍ ଲାଗି। ହଁ, ହଁ। ତ ତାହାର ଆହାରକେ ଯଦି ଇ ଲୋକକେ ଯାଇକରି ଖାଇଦେବୁ, ହଏ, ହଏ। ତାହାକେ ନେଇ କହିକରି ଯଦି ଚୁରେଇ କରି ଖାଇଦେବୁ, ଖାଇଦେବୁ। ବାବୁରେ, ଘୁଷୁରାର ପେଟେ ତୋର ଆତ୍ମା ଜନ୍ମ ହେବ। ଆଚ୍ଛା। ଆରେ 84 ଲକ୍ଷ ଯୋନିରେ ଠାବ ନେଇ ହୋଇବ। ସଖା, ଏନ୍ତା ବୁଝଉଥିଲେ ସକାଲ ପାଇଯିବ। ହଏ, ହଏ, ପିଲା। କେତେବେଲେ ନାଇଁ ସରେ। ମତେ ଟିକେ କେନ୍ତା କେନ୍ତା ଲାଗଲାନ। ମାଇ ଗୋ ରତ୍ନ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ, ରାଧା ଗୋରୀ, ରାଧା ଗୋରୀ। ଓହୋରେ। କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ମାଇ ଗୋ, କାମ ଆତୁରେ ଡାକୁଛି ମୁଇଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଏ ଶିଶୁକ ସାରି ବାବୁ ଗୋ ରାତ୍ରେ ଆସିବେ କିପରି? ମାଇ ଗୋ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ। ବାବୁ ଗୋ, ଘନ ଯେ ଆକାଶ ଭଲ କରି ଚିହ୍ନ ବାବୁ ଗୋ, ଖୋଜି ଯେ ସ୍ୱର୍ଗ ଭୁବନ। ମାଇ ଗୋ, ମୋର ନାମ କଳା ଭ୍ରମର ଗୋ, ପୁଷ୍ପ ଚୁମ୍ବିବାକୁ ଆସିଅଛି ତୁମର ପୁର। ଏ ନନୀ, ନନୀ ଲୋ, ଏ ବନି। ଦେଖ ତ ଲୋ ବନି, କିଏ ଗୁଟେ ଆସିକରି ଆମର ବାଟ ଦୁଆର ଥି ମାଇ, ମାଇ ବୋଲୁଛେ, ଆର୍ କେତେ ନା କାଁ କହୁଛେ, ଯ ତ ବନି ଦେଖବ ତ ଲୋ। ନା ରେ, ଗାଁର ସେ କଟର କିଏ ପୁରୀ କିଏ? ଆମର ଘରକେ ଏତ୍କି ନିଶା ଦେ କାହିଁ ଆସିଛ ଗୋ ବାବୁ? ଏ ପିଲା, ଯେ କେନୁ ଆସିଛ ଗୋ ବାବୁ? ଆମର ଘରୁ ଗୋ। ଯେ ତୁମର ନାଁ ମାନେ କାଣା ଗୋ ପିଲା? ମୋର୍ ନାଁ? ହଏ। ମୋର୍ ନାଁ କହେମି? ସତ ଗୋ। ମୋର୍ ନାଁ ଚାଣ୍ଡାଲ ନାଗ, ମୋର୍ ଆଡୁ ଗୁଛା ମୋର୍ ଘର। ତୁମର ଏ ନାଁ ନାଇଁ ପଚରାବା ଗୋ ବାବୁ। ହଁ। ତୁମର ଅରିଜିନାଲ ନାଁ କହ ଗୋ ପିଲା। ମୋର୍ ଅରିଜିନାଲ ନାଁ? ଏଇ। ମୁଇଁ କୃଷ୍ଣଚନ୍ଦ୍ର ଭଗବାନ, ତୁମର ବହୁକେ କହିବ ତୋର ଭଞ୍ଜାର ମୋର୍ ମଉସା ପୁଅ ବୋଲେ। ମା ଗୋ, କୃଷ୍ଣଚନ୍ଦ୍ର ଭଗବାନ। ହଁ। ଯେ କେନୁ ଆସିଛ ଗୋ? ଆମର ଘରୁ ଗୋ, ଗୋପପୁର। ଗୋପପୁର। ହଁ। ଯେ ଆମର ଚିହ୍ନାର ଅଛ, ଚିହ୍ନିଛ ଗୋ? କାହାକେ ଗୋ? ସେ ନନ୍ଦ ରାଜା ଗୋ। ମୋର ପିତା ଗୋ, ତୁମେ କିଏ ଗୋ? ହେଟା ମୋର ଭେନେଇ ଗୋ। ତୁଇ ମୋର ମାଉସୀ ହେବୁ। ହେଟା ମୋର ଭେନେଇ, ତୁମେ ନାଇଁ ଜାନବା। ଆଗୋ ମାଉସୀ। ମା କିଏ ଗୋ? ଇଥିର୍ ଲାଗି ମୋର ମା ଯଶୋଦା ଦିନେ କହୁଥିଲା ତୋର କଥା। ଯେ କାଁ ବୋଲୁଥିଲା? କାଁ ବୋଲୁଥିଲା ଜାନିଛ କାଁ? ହଏ। ମୋର ମା ଯଶୋଦା କହିଛେ ମାଉସୀ। ଏ ପିଲା। ମୋର୍ ଠାନୁ ପଲାଲେ ମୁଇଁ ନି କହେ। ତୁଇ ପରେ ଏନ୍ତା କରସୁ। ମୁଇଁ କାଁ କରସି ଗୋ ତତେ? ହଏ। ଏ ମାଉସୀ ହେବୁ ଗୋ ମୋର। ଏ ବା, ତୁଇ 700 ଦେଲେ ବି ମୁଇଁ ନାଇଁ ବୋଲେ ମା। ଆଗୋ, ହଏ। ମୋର୍ ମା ଯଶୋଦା କହିଥିଲା ତୋର ମାଉସୀ ହେଟା ବଏଲା। ସତେ ଗୋ ବାବୁ। ହେଲେ କାଁ କରବୁ, ମୁଇଁ ତ ବଡ଼ା ଅଲାଜୁକିଆଟା। ତୁଇ ତ ଅଦରକିଆଟା ଗୋ। ଆଗୋ ମାଉସୀ। କହ ଗୋ ବାବୁ। ମାଉସୀ ଗୋ। ବାବୁ ଗୋ। ଏ ତୋର ମା ବାପା ହେବେ ମୋର୍ ଶାଶୁ ଶଶୁର ମାଉସୀ, ଅର୍ଦ୍ଧାଙ୍ଗିନୀ ହେବୁ ମୋର। ଏ ଗଜା ବୈସାର ପୁଏ। ଛାଡ଼, ଛାଡ଼। ଫଟୋ, ରଟୋ, ଫଟୋ, ଏ ମୋର ଗଜା ବୈସାର ପୁଏ। ଫଟୋ, ଫଟୋ, ଫଟୋ ହେଇ ମାରବ। ଏଥିର୍ ଲାଗି ତ କହେସନ୍, ସ୍ତ୍ରୀକୁ ନ ଯିବୁ ପରତେ। ହଏ। ଛେରିବାର ପର୍ଯ୍ୟନ୍ତ। ପର୍ଯ୍ୟନ୍ତେ। କହିଦେବୁ ଯା। କାଁ ବଲବି? ମତେ ପରେ କନିଆ ବଲବା ବଲବୁ ଯା। ତତେ ଲାଜ ନାଇଁ ଗୋ। ଏ ବାବୁ। ସେ ପିଲା ପରେ ଗୋପପୁର ଆସିଛନ୍ ଲୋ। କୃଷ୍ଣଚନ୍ଦ୍ର ଭଗବାନ ବୋଲି କହୁଛନ୍। କୃଷ୍ଣ ଭଗବାନ ବୋଲୁଛନ୍? ନା ଲୋ, ନିଶା ରାତି ଭଗବାନ ଆସବେ କେଁ? ଆଗୋ ବାବୁ। ହଁ। ଯଦି ତୁମେ କୃଷ୍ଣଚନ୍ଦ୍ର ଭଗବାନ, ତୁମର ଶଙ୍ଖ, ଚକ୍ର, ଗଦା, ପଦ୍ମ କାହିଁ ଗୋ ବାବୁ? ବୁଆ ଗୋ, ହେନ୍ତି ଦେଖେଇ ଦେମୁ ଗୋ। ହଏ। କଥା ଆଗୋ। କହ ରେ ମା। କାଣା? ତୁମେ ଦୁଇ ନନ୍ଦ ଭଉଜ ମୁଡ଼ିଆ ମାର, ଛାଟ ହେଇ ପଡ଼, ମୋରଟା ଦେଖବ। ସତେ? ହଁ। ତୁମର ରୂପ ଦେଖାବା ତ ନିଶ୍ଚୟ। ହଁ, ହଁ, ତାର ରୂପ ଦେଖାବା ରେ ଦେଖ ମା। ଦିନେ। ମୁଡ଼ିଆ ମାର ପୁରା ଛାଟ ହେଇ, ତୁମର ମୁଡ ପୁରା ମାଟିରେ ଲାଗୁ। ହଁ ବାବୁ, ମୁଡ ପୁରା ମାଟିରେ ଲାଗିଯିବ। ତାପରେ ଯାଇ, କାଣା ଦେଖୁଛୁ ଗୋ? କୁଚି ଦେମି। ପୁରା ଦେଖଲେ କୁଚି ଦେମି। ନି ଦେଖଲେ ଦେଖାମି, ଦେଖ। ହେ ପ୍ରଭୁ, ଆଜି ମୁକ୍ତି ହେଇଗଲୁ ପ୍ରଭୁ। ବାବୁ ଗୋ, ଇଟା କାଣା ଗୋ? ମା ଗୋ, ଇଟା ସେ ସୁଦର୍ଶନ ଚକ୍ର। ହେନ୍ତା କେ, ଯେ ଇଟା କାଣା ଗୋ? ହେଇଥିବା। ଇଟା କାଣା? ଇଟା ସେ ପଞ୍ଚଜନ୍ୟ ଶଙ୍ଖ। ଇଟା କାଣା ଗୋ? ମା, ଗଦା ଟିକେ କଷି ଅଛେ କାଁ ସେ? ଇଟା କାଣା ଗୋ? ଭଲଗା ପଲାଲୁ। ହଇ। ଇଥିରେ ବୋଲିକେ ଚାପି ଦେଲି, ତତେ ଚାପି ଦେଇଥିଲି। ମା ଗୋ, ଇଟା ସେ 3 ନମ୍ବର ପାଦ। ହଁ। ହେଟା ସେ 3 ନମ୍ବର ପାଦ। ହଁ, ଇଟା। ମା ସତେ। ହଏ ଗୋ। ଏ ବହୁ, କୃଷ୍ଣଚନ୍ଦ୍ର ଭଗବାନ ବୋଲି କହୁଛନ୍, ଆର୍ ପରର ଘରକେ ନିଶା ହାତୀ ଆସିଛନ୍। ହେନ୍ତା ହେଲେ ଗୁଟେ କଥାଟେ ପଚରାମା, କହିଦେଇ ପାରବେ କେଁ ନିଜେ ତ ପଚରା ବୋଲିବ। ଆଗୋ ବାବୁ, ତମକୁ କଥାଟେ ପଚରାମୁ ବୋଲୁଛନ୍ ଗୋ ବାବୁ। ଦେଖମା। ଦେଖମା। ହଁ। କାଣା ଦେଖ? କହେମା, ପଲାମା। ଏ ପିଲା, ଦେଖ, ସତେ ସତେ ପଚରାମୁ। ଆମେ ସତେ ସତେ ଜାନମୁ ବୋଲେ କହେମୁ। ନନି ଲୋ, କାଁ ବୋଇଲେ ଲୋ? ପଚରା ବୋଲୁଛନ୍। ଠିକ ଅଛେ। କହ ଗୋ ନନ୍ଦର ବଳା, ଆଜି କଥା ଗୁଟେ ପଚାରୁଛେଁ, କହିଦେବ ପିଲା ଗୋ। କାଣା ହସୁଛ? ପଚରଉଛେଁ କୁହ। କହ ଗୋ ନନ୍ଦର ବଳା।